Yeah, my boy.
的明星。
Vedi dai non è. Va bene. เดี๋ยวว่าจะเอาไปที่เดียวมาป่าวอ้าวแล้วกูเนี่ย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 กูเ
뭐 슈리에 또 아비 있어요. 마비 애들아. 때리 뭐 비야 와이. 때리 뭐 비야 와이. 때리도 와 그래. 뭐 비야 와이. 뭐 아니? 때리 봐봐. 슈리에 우리 그 내도 아비. 그 전부 돼. 아이 가해. 가해 너 그냥 저런 거 야우리. 야우리 비. 아니 뭐 그래. 아니 아니 야우 야우리 내가 또 메이 마 바래 바래. 아니 그래. 아니 경정 그래 나. 우리 와르네 구조 다미리네. 먼저 와서 보라니. 아, 비어 먹게 버리고 내가 우리 그리만. 네, 맞고. 아. 나도 역시 되게 어서 그만이. 그래. 윤윤은 네. 아니 보라. 들어 없으면 될 거야. 들어 오도록 해 봐. 와라니. 슈리 나비 데고 와서 하더라. 아니 아니 아니. 가봐 이제. 저런 애 양. 아, 그리고 엄마 봐도 우리 엄마 들리고 거기 거리야는 너무 와. 배 슈데 와 그래. 어디 아니야. 뒤에 너무 너무 와. 내가 배도 아파, 배 지동. 그래야 되니? 배 지지. 근데 내 전화를 나 3,000,000원에서 아이 가리고 매 이면 동네리 두어 와리 우나이가 뿌이에리 뿌이비어 아마 갈리오 에이시마라 차와에 가자러 갈리오 에이시마라 차와에 무이비어 나서마 매 이면 동네 들이 피나리 자자리 떠나 바디 갈리오 뿌이가 가오 비아이가 ตะมีเนี่ยช้อปปิ้งเซ็นเตอร์มาเตียวอยู่จองเนี่ยตุยอยู่เลยตะมีเนี่ยช้อปปิ้งช่วยเนี่ยพาลูจินเนี่ยพาญาเปียจินมาฟลาลีไจ้เลยเลยสอมามีโลปัดไปเลยเลิกไปไล่ตะเนี่ยคุณหนูไต้จิหนูจ้าเนี่ยถักออกนะเตียวเนี่ยเฉยเตยถักออกให้จุดโดนเลยค่ะเฮาเหมือนกันแหละหาตากะสอเอ้ยเฮาบาเลยเอ้ยตะเซ็มแม่ปาวคลีนเนี่ยโดนเลยปาล่ะปาวคลีนเนี่ยปาวแม่เนี่ยตุเตียวไปแม่เนี่ยตัวเมียมาวุสอมแม่เมียอ่ะเนี่ยสกาน
အင်းမြတ်သူနေကသွားအပ်ကမဲ့အင်းမြတ်သူကနည်းနည်းပဲပါတယ်အများကြီးမဟုတ်ဘူးပွေးခဲ့တာပွေးခဲ့တဲ့နေရာမှာကလေးကိုလာချသွားတဲ့ခါကျတော့အင်းရှင်းမှာကလေးကိုချသွားခဲ့တာဒါဘလို့ကလေးလဲဆိုမှဖြစ်ကြတယ်ဖြစ်ကြတဲ့အချိန်မှာမသိဘူးဆိုပြီးတော့ကလေးကိုသွားပြဖို့ကြိုးစားရတယ်နောက်ကျကလေးကိုတိုင်ဝန်စင်ပေးသွားရတယ်အမှနုဘူးတိုက်ရတယ်ဘာလဲဆိုပြီးတော့ခုနကဟုတ်တယ်ဟိုးကလေးကိုတိုင်ဝန်စင်ပေးသွားဒီကလေးလေးကိုအိုးဝဲပေါက်စားလို့အင်းရှင်းမှာလာထားပါအဲသတိကြည့်တော့အကလေးကလေးကလေးပေါ့ပေါ့ပေါ့ကလေးကပေါ့စားပဲမချိပါဘူးကလေးကမချိပါဘူးပေါ့စားပဲအော်ဒီကလေးကဘီဆိုပြုတ်လောက်ပြီးတော့စာလာချပါလေရှစ်ကလေးဆိုမှပြောတဲ့အချိန်မှာဂျီစာဟောင်းနေစီပြန်သွားတာဂျီစာဟောင်းနေစီပြန်သွားပြီးတော့မင်းကလေးလားမင်းကလေးလားကလေးလည်းလည်းလည်းပြီးတာလေဟုတ်တယ်မလားသူကကလေးပတ်အမေပတ်ချီကိုလက်ရှာတာလက်ရှာတာလက်ရှာဟုတ်တယ်မင်းအိုလေးကိုမထောက်ကြည့်တာလားဟုတ်တယ်ဟာတမေကိုယ်ကတော့ခိုင်အောင်လုပ်နေတယ်။ကျွန်တော်တိတ်ဆောင်လုပ်ကြည့်ကိုပေါ့တော့ခိုင်ခိုင်ကြည့်တာ။ဘယ်ကနေလဲ။ဒါကတိရင်ကြည့်တပြီးတော့လည်းနေတယ်ကွာ။ရေးစမ်းတော့ပါမယ်။လေးမြင်လည်းရှာနေတယ်။ဘာလို့တမီးနဲ့အမေများကိုလည်းပြောရေးရတယ်။အဲကိုရီးယားကတော့ပြိုင်ထားတယ်လေ။အဲ့တော့ခေတ်စားနေကိုရီးယားလာတယ်။ဒီကလေးဖြစ်ပြီးတော့လည်းကပြီးသွားတာ။မပေါ့ဘူးမပေါ့ဘူးမပေါ့ဘူး။ဘူးကတော့သွားစင်းလို့ချိန်တယ်။ဟုတ်ကဲ့။